ଇ କ୍ୱେଶ୍ଚନରେ କାଣା ବୋଲଛେ ଦେଖ, କେତେ ଶତକଡ଼ା ଆମେ 19 ଥି ଗୁଣନ କଲେ 0.95 ହେବା ବୋଲଛେ। ବୋଇଲେ କେନ୍ତା କର୍ମା ଦେଖ, ମନେ କର x ପରସେଣ୍ଟକେ ଆମେ 19 ଥି ଗୁଣନ କଲେ 0.95 ହେବା। ଏତ୍କି ବୁଝଲ? ସମାନ କେନ୍ତା କର୍ମା? x percent ଉପରେ 100 ଗୁଣନ 19 ସମାନ 0.95। ଏତ୍କି ବୁଝଲ? ତାପରେ କାଁ କର୍ମା ଦେଖ, x ସମାନ ନେମା 100 ଗୁଣନ 0.95 ହରଣ ଇ 19 କର୍ମା। ଏତ୍କି ବୁଝଲ? ତାପରେ କାଁ କର୍ମା ଦେଖ, x ସମାନ କାଣା ହେଇଯିବା ଦେଖ, ଇ ଦଶମିକ ବିନ୍ଦୁକେ ଅଲଗା, 100 ଗୁଣନ 95 ବିଭକ୍ତ 19। ଦଶମିକ ପରେ କେତେଟା ଅଙ୍କ ଅଛେ? ଯୁଡ଼େ। ବେଲେ ଆମେ ଏକ ପରେ ଯୁଡ଼େ ଶୂନ ଦେମା। ତାପରେ କାଁ କର୍ମା ଦେଖ, କାଟ୍ମା। ଇନ ଶୂନ ଯୁଡ଼େ ଅଛେ, ଇନ ଶୂନ ଯୁଡ଼େ ଅଛେ, କଟିଗଲା। ତାପରେ କାଟ୍ମା, 95କେ 19 ଥି କାଟ୍ମା, 19 କେ 19, 19 ପଞ୍ଚା 95 ସମାନ 5। ଆମେ 5%କେ ଆମେ ଯଦି ଇନ ଗୁଣନ କର୍ମା ବେଲେ 0.95 ହେବା। ଅପସନ୍ ଏ ହିଁ ରାଇଟ୍। ଇ କ୍ୱେଶ୍ଚନରେ ଦେଖ କାଣା ବୋଲଛେ, କେତେ ଶତକଡ଼ା ଆମେ 24 ଥି ଗୁଣନ କଲେ 0.72 ହେବା ବୋଲଛେ। ବେଲେ ଆମେ କେନ୍ତା କର୍ମା ଦେଖ, ମନେ କର x ପରସେଣ୍ଟକେ ଆମେ 24 ଥି ଗୁଣନ କଲେ କେତେ ହେବା? 0.72। ଏତ୍କି ବୁଝଲ? ସମାନ x ବାଇ 100 ଗୁଣନ 24 ସମାନ 0.72। ଏତ୍କି ବୁଝଲ? x equal to ବାହାର କର୍ମା, x ସମାନ କାଣା ହେଇଯିବା? 100 ଗୁଣନ 0.72 ବାଇ 24। ଏତ୍କି ବୁଝଲ? ଆମେ କାଁ କର୍ମା ଦେଖ, ତାରପରେ ଆମେ ଇନୁ କାଁ କର୍ମା ଦେଖ, x ସମାନ କର୍ମା 100 ଗୁଣନ, ଆମେ ଦଶମିକ ବିନ୍ଦୁକେ ଅଲଗାମା, ଦଶମିକ ବିନ୍ଦୁ ଅଲଗାମା, 72 ବାଇ 24। ଦଶମିକ ବିନ୍ଦୁ ପରେ କେତେଟା ଅଙ୍କ ଅଛେ? ଯୁଡ଼େ, ବୋଇଲେ ଗୁଣନ 100 କର। ଏତ୍କି ବୁଝଲ? ତାପରେ ଦେଖ କାଟ୍ମା, 100କେ 100 କଟଲା, 100କେ 100 କଟଲା, 24କେ 24, 24 ତିରି 72 ସମାନ x equal to କେତେ ବାହାରିଲା? 3। ବେଲେ କେନ୍ ପରସେଣ୍ଟ, କେନ୍ ଉତ୍ତର ବାହାରିଲା? ଅପସନ୍ ଡି, ଏଟା ହିଁ ରାଇଟ୍ ଆନ୍ସର।